ບາຍດີພໍ່ແມ່ພີ່ນ້ອງ, ມື້ນີ້ເຮົາກະຊິໄປເບິ່ງເນາະ ຄົນງານ ຫຼັງຈາກຝົນຕົກຫັ້ນນະ. ມື້ນີ້ເປັນບັນຍາກາດແບບດີແຮງເລີຍເນາະ, ເປັນເວລາບ່າຍ 2 ໂມງ ຝົນກະໄດ້ຕົກ, ເກັບກວາດເສັດແລ້ວ ຝົນກະຕົກລົງມາ. ຕອນນີ້ເຮົາກະຊິພາໄປເບິ່ງເນາະ ຄົນງານເຮົາຢູ່ຈັ່ງໃດເນາະ, ຫຼັງຈາກຝົນຕົກແລ້ວກະເພິງນັ້ນກະໄດ້ຮື້ໄປແລ້ວ. ຫຼັງຈາກເຮົາບໍ່ໄດ້ລົງຄລິບເນາະ ໃນຊ່ອງນີ້ແບບຄລິບຍາວນີ້ດົນແຮງແລ້ວເນາະ, ຈະເຂົ້າ 1 ອາທິດແລ້ວເນາະ. ດຽວມື້ນີ້ເຮົາກະເລີຍໄດ້ມີໂອກາດມີເວລາ ກະເລີຍໄດ້ຖ່າຍລົງນະ. ດຽວໄປເບິ່ງກັນເລີຍວ່າ ບັນຍາກາດເນາະ ຊ່ວງຝົນຕົກ ແລ້ວກະຄົນງານເຮົາຢູ່ຈັ່ງໃດ ກິນຈັ່ງໃດນະ. ນີ້ ຝົນຢຸດແລ້ວ ຕອນນີ້ເຮົາກະມາເບິ່ງເນາະ ທີມງານກັນຕໍ່ອີກ. ມື້ຢາພໍດີວ່າມາບໍ່ໄດ້ເນາະ ຝົນຕົກແຮງ ລົມກະບໍ່ມີ. ດຽວມາເບິ່ງກັນ ຍາຍພອນຢູ່ນີ້ໄດ້ດີເນາະ ຍາຍເອີຍ. ເບິ່ງ ຍາຍພອນກະເລເຊີ ຍາຍພອນກະເລເຊີ. ເປັນຈັ່ງໃດຄຸນຍາຍ? ຮະ? ເປັນຈັ່ງໃດ? ປຽກບໍ່? ເລເຊີປຽກເລີຍທາງຫຼັງນີ້. ເຮັດແນວໃດເລເຊີ? ຈະກາງຄັນຈອງແນວໃດ? ຂ້ອຍເຫັນຢູ່ ແຕ່ຂ້ອຍບໍ່ບອກກາງຄັນຈອງ ແຕ່ວ່າເອົາແຕ່ຜົມ. ໂອ້ຍ ເນາະຍາຍ ເລເຊີດູດິ ມັນຖືລົມ ມັນເອົາແຕ່ຜົມ ແຕ່ຕົວມັນ ມັນໄມ່ຄຸມຍາຍ. ນີ້ ເຫັນໄໝ ນີ້ມັນທຳແບບນີ້ລະຍາຍ ມັນກໍປຽກໝົດ. ເມື່ອກີ້ນີ້ຜົມມາດູ ແຕ່ຜົມໄມ່ບອກ ປ່ອຍໃຫ້ເລເຊີປຽກ ຍັງໄງເລເຊີກໍຈະອາບນ້ຳຈົນເຢັນ. ໂອ້ ທາງນີ້ ທາງນີ້ກະອັນນີ້ອີກເນາະ. ຜູ້ໃດລັກເຂົ້າໄປໝ່ອງຂ້ອຍຢູ່? ຮະ? ປ້າເປົ້າ ໃຜເຂົ້າໄປ ໃຜເຂົ້າໄປພັກບ່ອນຂ້ອຍຢູ່ຫວາ? ຈະເຂົ້າໄປເຮັດໃດ? ອ້າວ ເຮົາວ່າບໍ່ຢ້ານຝົນ. ພຸ້ນເນາະ ໝ່ອງຂ້ອຍພັກ ພວກເພິ່ນເຂົ້າໄປພຸ້ນ. ໃຜເຂົ້າໄປນອນຫັ້ນ? ມີຄົນເຂົ້າໄປນອນບໍ່? ຮະ? ໃຜເຂົ້າຢູ່ຫັ້ນ? ອ້າວ ເຂົ້າໄປຢູ່ເຮັດໃດບ່ອນຂ້ອຍເນາະ? ໂອ້ ບໍ່ໄດ້ເລື່ອງເນາະ. ຝົນຕົກ ຕອນນີ້ກະເປັນເວລາບ່າຍ 3 ຊິເຂົ້າ 4 ໂມງແລ້ວເນາະ. ມື້ນີ້ຄືຊິພາກັນທຳງານບໍ່ໄດ້ແລ້ວ. ດຽວກະຊິພາກັນກຽມເຄື່ອງກຽມຂອງກັບຫ້ອງກັນຕໍ່. ບັນຍາກາດຢູ່ທີ່ທຳງານນີ້ແຫຼະເນາະ, ເວລາຝົນຕົກຄົນສວນກະຊິໄດ້ສະບາຍໄປຫຼາຍເຕີບ. ບໍ່ແມ່ນຊິວ່າໄດ້ສະບາຍແຄ່ 10 ນາທີ ຫຼືວ່າ 5 ນາທີເນາະ, ເປັນຊົ່ວໂມງເລີຍ. ປ້າ ປ້າເປົ້າ ດີຢູ່ ແຕ່ວ່າມີຖ້ຳໂຕນີ້ແຫຼະ. ຮະ? ດີທີ່ວ່າມີຖ້ຳແລ້ວ ພວກເພິ່ນແລ່ນເຂົ້າມາ. ມຶງຢ່າແລ່ນທັນບໍ່? ໃຜແລ່ນທັນບໍ່? ເຈົ້າແລ່ນມາຫັ້ນບໍ່? ແລ່ນທັນເຊີຍເນາະ. ບໍ່ທັນປຽກແມ່ນບໍ່? ຂ້ອຍບອກແລ້ວນີ້ ອັນນີ້ດີແລ້ວ ຂ້ອຍອອກນີ້. ຮອບໜ້າຂ້ອຍຝົນຕົກແຮງນີ້ ຂ້ອຍຊິບໍ່ອອກແລ້ວ ຊິລີ້ຢູ່ໃນ ໃຫ້ເຈົ້ານັ່ງຕາກຝົນນີ້. ເຂົ້າກົງນີ້ ຄືບໍ່ເຂົ້າກົງນີ້? ເຂົ້າກົງນີ້ກະໄດ້ນີ້ ເອົາຜ້າມາຄຸມນີ້ກະເຂົ້ານັ່ງໃນກົງ. ໂອ້ ເຈົ້າ ຮຽບຮ້ອຍເນາະ ໄປໄວບໍ່ໂທເນາະ ເຈົ້າເນາະ. ຢ້ານຄືກັນເນາະ. ໂອ້ ຢ້ານເດີ ຝົນກະເລີ່ມຢຸດແລ້ວ ແຕ່ວ່າຍັງມີເມກຢູ່ ອາດຊິຕົກອີກ 4 ໂມງ. ປ້າ ສວນຍາຍແລ້ວກະພໍໄດ້ຊຸ່ມນີ້ແຫຼະ ໝ່ອງນີ້ແຫຼະ ໝ່ອງພັກໝ່ອງເຊົາກະໄດ້. ຄິດວ່າຝົນມັນໝົດແລ້ວເນາະຍາຍເນາະ. ຖ້າຮູ້ວ່າມັນຈະຕົກແລ້ວ ທຳເພິງໄວ້ດີແລ້ວເນາະ. ເອົາ ອົດເອົາ. ອ້າວ ກໍແນວຍາຍບອກວ່າ ດຽວສິ້ນປີໃຊ່ໄໝທຳ ເພາະຍາຍໄມ່ພາກັນທຳເນາະ ເພາະຍາຍບອກວ່າສິ້ນປີກໍສິ້ນປີ. ນີ້ແຫຼະ ເຂົ້າມາເບິ່ງຄລິບນີ້ແລ້ວກໍຢ່າລືມກົດໄລ ກົດແຊ ກົດຕິດຕາມແດ່ເດີ ພໍ່ແມ່ພີ່ນ້ອງ. ດຽວເຈີກັນໃໝ່ໃນຄລິບໜ້າເນາະ.